ዳለ ዲብ ህሌኩም ሰላመት ነትከበቶ ሓይሳም ወሓይሳት መታቅብላትና፣ በዓል ጥምቀት በኪት ወስዒድ ዲብ እምብል፣ እግል ዮም ምዕል ለአዳለ አክባር እንቀድም እግልኩም። ከእሰልፍ ለዐባይ ርእስ አክባር። በዓል ጥምቀት ዮም ዲብ ክለ ወጠን እብ ነያረት ተዐያዳ። ውዛረት ሐርስ ዲብ ፈርያት ሐርስ ለወሰከ ዐውል ክምሰል ኢዐላ አትአመረት። እት ምዴርየት ገለብ ዘሪእ ድንሽ ወጂብ ፍገሪት ትረከበት ምኑ። ዲብ ግብለት አፍቅያ ዲበ መጽእ ወሬሕ ምስል ሩስያ ወቻይና ተድሪብ ዐስከሪ እግል ልግባእ ክምሰልቱ ትሸርሐ። እት አፍጋኒስታን ቅርሲስ ዲብ አዳም ወማል መደረት ለጀረ ሀላ። እት ፈረንሳ መዲድ ዕምር መዓሽ ለልትቃወም አሴራር ሰላም ገብአ። አርእስ አክባር ታብዖ ጸንሐክም፣ አዜ ህዬ ዲብ ተፋሲል አክባር እግል ንትዓዴ። በዓል ጥምቀት ብጹኣን ሊቃነ ጳጳሳት ወጳጳሳት ወካይል መክተብ መንበር ፓትርያርክ፣ መስኡሊን ሀገረ ስብከት አስመራ ወእዳረት ሰባካ ጉባኤ ወካይል አድባራት ወሓክም አቅሊም ምግብ አሰይድ ፍስሃዬ ሀይሌ ለብእቶም ሰብ ሰልጠት ሕኩመት ወዲፕሎማሲይን እብ አላፍ ለልትለዓለቦ ሙእምኒን ዲብ ሐድረወ ዮም 19 ጃንዋሪ እብ ነያረት ተዐየዳ። እብ ደረጀት ወጠን ዲብ መዲነት አስመራ ዲብ ሜዳን ሄለል ሰብተምበር ዲበ ሀላ ማይ ጥምቀት ዲበ ገብአት ዓደት፣ እብ ዔቅባይ መንበር ቅዱስ ፓትርያርክ ቤት ክስታን ኦርቶዶክስ ተውሃዶ ኤሪትርያ ብጹእ ወአቡነ ጴጥሮስ ወብጹኣን ሊቃነ ጳጳሳት ወአንፋር ቅዱስ ሲኖዶስ መክሰቲ ጸሎት ክምሰል ገብአት፣ ውዳሴ ማርያም ተሀየባ ወጸሎት ወንዛም ቅዳሴ ወኪዳን በጽሐ። ሐቆ እሊ በዐል ደብረ ብስራት ቅዱስ ገብርኤል አክርያ ምርሐት ክምሰል ገብአት፣ መርጌታ ስምኦን በየኔ በዐል ጥምቀት ወተርጀመቱ ወልእኮቱ ለከስስ ደርስ ሀበው። ናይ ወጠን ወደያናት ዓያድና መክሰብናቱ ለቤለው መርጌታ ስምኦን፣ ውዳይ ስን እግል ልግበእ ዲቡ እንዴ ትፋነው፣ በዓላትና እብ ፈርሐት እግል ንሓልፍ፣ አርወሐቶም ለቤዘው ሹሀዳና እንዴ ሐመደው፣ ዘበን ሰኒ ተምነው። ምሴት ቀዳሚት ምን መቃድስ ዲብ ማይ ጥምቀት ለአትመየታ ቦታት ዲበ ዳለ እግሉ አካናት ክምሰል ሐድራ፣ ሕበር ጸሎት እንዴ አብጽሐው፣ ብጹኣን አበው ምክር ወቡራከ ክም ሀበው፣ ማይ ጥምቀት እብ አርበዕ እንክር ባረካ። እት ደንጎበ ዔቅባይ መንበር ቅዱስ ፓትርያርክ ቤት ክስታን ኦርቶዶክስ ተውሃዶ ኤሪትርያ ብጹእ አቡነ ጴጥሮስ ለአትመርሐ ብጹኣን አበው፣ ማይ ምን በሐር ጥምቀት እንዴ ናዘፈው ለበዓል ተማ። ምን ሰዓት ሰብዕ ወሰር ምን ገጽ ፈጅር መደት 3 ሳዐት ለአተላሌት ዓደት እብ ኤሪ ቲቪ ወክርን ገቢል ኤሪትርያ ሙባሽር ቀደመት። ውዛረት ሐርስ ለሐልፈያ ሰለስ ሰነት መብዝሑ ዐውል ፈርያት ሐርስ ረኪስ ክምሰል ዐላ ሸርሐት። እሊ ለከስስ ተቅሪር ምን ስሌማን ዑስማን ዐቤ እግል ልትቀደም እናቱ። ውዛረት ሐርስ መብዝሑ ዐውል ፈርያት ሐርስ ዲብ ዐድና፣ እት ሙቃብል ዲብ ዓለም ለትረአ መሻክል ነብረ ምን ሰነት 2010 አስክ ሰነት 2022 ረኪስ ክምሰል ዐለ ሸርሐት። ዲብ ሐምስ እቅሊም ዲበ ህለያ ንቃጥ ዐዳጋ፣ ሰለስ ሰነት አሰር ሕድ ዲብ እክል ቅርጡጥ፣ ናይ ዜት ዘርእ፣ ሓምለ ወፈዋክህ፣ ዐጣል ወአባግዕ፣ ሐ፣ መጽዕን፣ ደወርህ፣ ቤጭ፣ ሐሊብ ወፍገሪቱ ወመዓር ለከምክም 54 ጅንስ ፈርያት ሐርስ ድራሰት ወተስጂል ዐውል ገብእ ክምሰል ጸንሐ ሙዲር ፈርዕ ንዛም ሐብሬ እስትራትጅየት ሐርስ አሰይድ ተስፈአለም መስፍን ሐበራ። ዐውል እክል ዲብ ሳልሳይ ርብዕ ሰነት 2010 ውሱክ ክምሰል ዐላ፣ ዲብ ሰነት 2021 ወ22 ላኪን ክምሰል ነቅሰ ለሐበረ ሰይድ ተስፈአለም፣ ለደህረ ወግም ዐውል ለትሰጀለ እቱ ዲብ አውርሐት ኦክቶበር ወኖቨምበር ክምሰል ዐለ ሸርሐ። እብ አሳስ ለድራሰት ዲብ ሰነት 2022 ምስል ዐለት ከረም ቅዝር ወውሱክ ፋይሕ አርድ ሐርስ፣ ዘርእ ሽንራይ ወማሼለ ወጂብ፣ ዲብ ብዙሕ ድዋራት ዐውል ክምሰል ረክሰ፣ እብ ወግም ምን ሰነት 2010 ዐውል እብ 16 ምእታይት ክምሰል ነቅሰ ተአመረ። ዐውል ቅርጡጥ ዲብ ሳልሳይ ርቡዕ ሰነት 2010 እብ ሰበብ ገሽለት ኮቪድ 19 ቀለ ክምሰል ትረአ፣ ዲብ ሰነት 2021 ወ22 ክምሰል ነቅሰ፣ ዲብ ናይ ዜድ ዘርእ ላኪን፣ እምበል ዲብ ዐውል ፉል ለትረአ ወሱክ ዐውል ብዙሕ ወሱክ ወነቂስ ክምሰል ኢአርአ፣ እትላ ጻብጣመ ለህሌና ሰነት ህዬ፣ ዲበ ቅርጡጥ አዝረአት ዜድ ለዐውል እግል ልንቀስ መስኢት ሀላ። ምን ሰነት 2010 እስክ ግርበት ሰነት 2022፣ ዲብ ዐውል መትወቃል ወመትደሃር ፈርያት ሐርስ ሐምለ ክምሰል ዐለ ለሐበረ ሰይድ ተስፈአለም፣ እብ ፍንቲት ዲብ ድንሽ፣ ጠማጥም፣ በሰል፣ ምስል ሒን ወአካን ተቅይር ዲብ ዐውል ክምሰል ዐላ፣ እሊ ህዬ እብ ሰበብለ ዲብ ሒን መልሐተይ ለዐለ ሕዳን ዝላም ክምቱ፣ እብ መቃብሉ እምበል ዲብ ማንጉስ ዐውል ፈዋክህ ብዕድ ረኪስ ክምሰል ዐለ ሐበረ። ተቅሪር ውሕደት ሐብረ ዕዳገ ሐርስ ክመ ለሐብሮ፣ ዲብ ሐልፈያ ሰለስ ሰነት ዲብ ዐውል ሐ፣ አጣል ወአባግዕ ምን 11 አስክ 15 ምእታይት ዲብ ዐውል ደወርህ፣ ናይ 28 ምእታይት ነቅስ ዲብ ሀላ፣ ናይ መጽዕን ብዙሕ ኢትቀየረ። እሊ ክእነ ዲብ እንቱ፣ ዲብ ዐውል ሐሊብ ወፍገሪቱ ተቅይር ኢዐላ። ዲብ ዐውል ቤጭ ላኪን፣ ምን ግርበት ሰነት 2021 አስክ ክፍለት ሰነት 2022፣ እብ ሰበብ መሕገዝ ሰወሲት ወደወርህ ብዙሕ ወሰከ። ምነ መጽእ ወክድ ቅሩብ፣ ምስል ተውዚዕ ሰወሲት ወደወርህ ለዐውል እግል ልንቀስ መስኢት ሀላ። ዐውል ሔሳስ ወመዓር ዘይድ ወነቅስ ክምሰል ጸንሐ እንዴ ሐበረ ለተቅሪር፣ እብ ፍንቲት መዓር ምስል ሐረከት ቆፎታት ንህብ ዲብ ዐውል ምን እቅሊም ዲብ እቅሊም ፈርግ ክምሰል ዐለ እቱ አፍሀመ። አሰይድ ተስፈአለም ዲብ ደንጎባ፣ ውዛረት ሐርስ ክእነ ለመስል ሐብረ ዐዳገ ሐርስ አህምየት ዐባይ ሰበት ተ፣ ሐረስቶት ወብዕዳም ለከስሶም ጀሃት እብ ዋጅብ እግል ልትነፈዖ እባ፣ ንቃጥ ወአግቡይ ሐብረ ዐዳገ ሐርስ ለልትጀመዕ እቡ አግቡይ ናይ አፍይሖት በርናምጅ ክምሰል ሀላ ሸርሐ። እት ምዴርየት ገለብ ዲብ አብዝሖት ዘሪእ ድንሽ ወጂብ ሄራር ሰኒ ክምሰል ሰርገላ መስኡል ሐርስ አሰይድ ዘካርያስ ኪዳነ ሐበራ። እብ ሐድ 20 ሐረስታይ ምነ ዘርአ 638 ኩንታል ዝያድ 8000 ኩንታል እተይ እግል ልትረከብ መስኢት ሀላ። ምዴርየት ገለብ እብ እተይ ድንሽ ወመዓር ምነ ዲብ አወላይት ደረጀት ለልትረተብ ድዋራት አቅሊም ዐንሰበ ክምሰልቱ ለአሸርሐ አሰይድ ዘካርያስ፣ ሐረስቶት ለአነስአው ተእሂል ወለትገብእ እግሎም መታብዐት ምስል ጅህዶም እንዴ ትወሰካ፣ ዮም ዓመት እተይ ሰኒ እግል ልርከቦ ሰእየት ክምሰል ቦም አብርሃ። በዐል መቅደረት ነባት አሰይድ መሐመድ ሓጅ ዑስማን እብ ጀሀቱ፣ ሐረስቶት ካስባሙ ለህለው ተጃርብ፣ ምስል ሰብ መቅደረት ለህሌት እግሎም ዕላቀት አግደ ምስጢር ናይላ ርኩብ ለሀለ እተይ ክምሰልቱ አብርሃ። ለሰብ ምህነት ዲብ ደንጎባ ሐረስቶት አጥፍሖት እርድ እብ ፋይሕ እግል ልትነፍዖ ቡ፣ ሽፍር ጠቢዐት እግል ልትነፍዖ ወዒኑ ለኢተአመረት አስማም ምን መትነፋዕ እግል ልጀመሎ መክረው። ሐረስቶት ህዬ ምን ዘሪእ ወጂብ ድንሽ እተይ ብርኩት እግል ልትረከብ ሰበት አንበታ፣ ዲባ መጽእ ወክድ እባ ትወቀለት ክምሰል ልትነፍዖ ቡ ሸርሐው። ዲብ ምዴርየት አፍዐበት ሸባብ መትነዛሞም እንዴ አተረደው መሻረከቶም ዲብ በራምጃት ዐማር እግል ለዓቡ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ረዘነ አዶናይ ትላካ። ዲብ ዮም 14 ጃንዋሪ ዲበ ገብአ እጅትማዕ አሰይድ ረዘነ ለልሰርገል ናይ እጅትማዕየት፣ እቅትሳድ ወአምን ወራታት ዲብ ዐቦት ለባካት ተእሲር ሰኒ ሰበት ቡ፣ ሕበር እግል ልትከደም እቱ ትፋና። ዲበ ሐልፈት ሰነት እግል አትናያት ቅዋት ድፋዕ እብ ደረጀት አቅሊም 16 ሚልዮን ናቅፋ እብ ማል ወመዋድ ሰዳይት ክምሰል ገብአት እተ መናሰበት ሸርሐ። ሙዲር ምዴርየት አፍዐበት አሰይድ አሕመድ መሐመድ ኖር ረጀብ እብ ጀሀቱ፣ ዲብ ሰነት 2022 ዲብ መትነዛም ለዐለ መሻክል እንዴ ራትዐ፣ ለሔሰ ሸቁል እግል ልሰርገል ስታት ክምሰል ሀለ አብርሀ። ምሽተርከት እብ ጀሀቶም፣ መጋድዕት ማይ አፍዐበት ሐል እግል ልትባሰር እግሉ ወተክጢጥ አፍዐበት ሕስር ዛይድ እግል ልትሀየቡ ጠለብ ቀደመው። ከሓይሳም ወሓይሳት መተቅብለትና አክባር ቀበት ዐድ ቱ እሊ ታብዕ ጸንሐኩም። ሐቆለ መትዐደይት ሙሲቀት እብ አክባር ካርጅ እግል ነአቅብለኩም ቱ። ምን አክባር ካርጅ ግብለት አፍሪቅያ። ዴሽ ግብለት አፍሪቅያ ዲባ መጽእ ወሬሕ ምስል ዴሽ ሩስያ ወቻይና ናይ ሕበር ተድሪብ ዐስከሪ ክምሰል ወደ አትአመረት። ለተድሪብ ዐስከሪ ምን ዮም 17 እስክ 24 ፌብርዋሪ ዲብ መዲነት ወሚነት ደርባን ወሪቻርድስ ቤይ ክምሰል ገብእ ውዛረት ድፋዕ ግብለት አፍሪቃ ዲብ አፍገሮት ትሸርሕ ሐበረት። ሀዳፍ ለተድሪብ ዴሽ ሰለስ ለደውለት ተጃርብ እግል ልትባደል ወውሕደት እግል ተሀሌ እግሉ ክምሰልቱ ለውዛረት አትአመረት። እትሊ እግል ካልኣይት ኢነት ገብእ ለሀላ ተድሪብ ዐስከሪ ምን ለትፈናተ ውሕዳት ዴሽ ለመጸው ዝያደ 350,000 አንፋር አስልሐት ወመራክብ ሐርብ ክምሰል ሻርክ ሸርሐ። ሰለስ ለደውለት ዲብ ወሬሕ ኖቨምበር ዲበ ባካት መዲነት ኬፕ ታውን ክእነ ለመስል ተድሪብ ክምሰል ገብአ ለልትፋቀድ ቱ። ዲብ ብዙሕ ድዋራት አፍጋኒስታን ሱዱፍ እበ ሀላ ቅርሲስ ዝያድ 70 ነፈር ክምሰል ሞተው ሸርሐ። እብ አሳስ ተቃሪር፣ ዲብ ገሌ ድዋራት አፍጋኒስታን ቅያሰ በራደት ዲብ 30 ዲግሪ ሴንቲግሬድ ምን ተሐት ባሕ ክምሰል ከሬት ተአመረ። እሊ ዝያድ 70,000 ረአስ ምን ሐ ለአቃትለ ቅርሲስ ዲብ በዐድ ዲብ ሐልፈየ 10 ሰነት ምነ ሳደፈ ለአካ ክምሰልቱ ልትሀደግ ሀላ። እብ ሰበብላ ዛህረት ዲብ ብዙሕ አቃሊም አፍጋኒስታን ወራታት እጅትማዕየት ወእቅትሳድ መታክል ሱዱፉ ክምሰል ሀላ ትሸርሐ። እሊ ክእነ ዲብ እንቱ ለቅርሲስ ለመጽአ ሳምኖታትመ እግል ለአተላሌ ሰበት ቀድር፣ ለከሳር እግል ቲዚድ ክምሰል ቀድር ወግም ሀላ። እት ፈረንሳ ሸቃለ መዓሽ ለፈግሮ ለሰምሐቱ ዕምር እግል ልትመደድ ሕኩመት ለቀደመቱ ዩማም ለልትቃመም እሴራር ወግርፈ ሽቁል ዮም 19 ጃንዋሪ ገብአ። ሕኩመት ፈረንሳ ለ62 ለሀላ ዕምር መዓሽ ዲብ 64 እግል ልትወቀል ዲበ መጅልስ ይማም ቅድምት ክምሰል ህሌት ልትአመር። እምበል እሊ ኦሮት ሸቃላይ ሐቆ መዓሹ ታምም እግል ልርከብ ዲብ ሸቅል እግል ልጽንሕ ለወጅብ ለዐለ 42 ሰነት ዲብ 43 እግል ልትወቀል ሕኩመት ፈረንሳ ይማም ቀደመት። እበ ግርፋለ ሸቅል ዲብ ብዙሕ ድዋራት ፈረንሳ ከደማት መዋሰላት ባቡር ምድር ክምሰል ተዐንቀፋ ተቃሪር ዲብ ለሐብር፣ ሸቃለ ሕኩመት ወከህረባትመ ክእነ ለመስል ምስዳራት እግል ልንስኦ ክምሰልቶም ለሐዝሮ ሰበት ህለው፣ ተእሲሩ እግል ልዕቤ ፈርሀት ህሌት። ዝያድ 68 ምእታይት ምን ሸዐብ ፈረንሳ ቅዱም ለሀለ ይማም ክምሰል ኢትከበተዩ ተቃሪር ለአፍህም። ሕድ እበ ሸቢህ ዲብ እስፓንያ ማለ 18 ጀንዋሪ 30,000 ሸቃላይ ዓፍየት ወሱግ ማህየት እንዴ ጠልበው አሴራር ሰላም ወደው። ለሸቃለ ማህየቶም ምስል ለሀለ ቀላ ለአትገይስ ሰበት ኢኮን፣ ሕኩመት በሊስ እግል ልትሀቦም ልትላከው ህለው። እበ አሴራር ሰላም ወራታት ዓፍየት መዳይን ዐባይ እዴ ክምሰል ገብአት እቱ ዔማታት አክባር ሸርሐያ። ለሸቃለ ሊካሆም በሊስ ሐቆ ኢረክበት ግርፋ ሸቅል እግል ሊደው ክምሰልቱ ለሐዝሮ ሰበት ህለው፣ ለመሻክል እግል ኢልትኬለም ፈርሀት ህሌት። ከገድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እንዴ ኢነአተምም፣ እግል ለአክባር ለሐልፈዮም አርእስ አክባር እግል ንድገም እግልኩም። በዓል ጥምቀት ዲብ ኩለ ዐድና እብ ነያረት ተዐየዳ። ውዛረት ሐርስ ዲብ ፈርያት ሐርስ ቀላ ክምሰል ይዐላ አትአመረት። እት ምዴርየት ገለብ አትባዝሖት ዘሪእ ወጂብ ናይ ድንሽ ሰኒ ክምሰል ከራት ሐበራ። ዴሽ ግብለት አፍሪቅያ ምስል ቻይና ወሩስያ ተድሪብ ዐስከሪ እግል ሊደ ክምቱ ሸርሐ። እት አፍጋኒስታን እበ ቅርሲስ ዲብ አዳም ወማል መደረት ክም ጀሬት ተአመራ። ፈረንሳ ብዝሓም ሸቃላ ናይ ለትፈናተ መጃላት ግርፈ ሽቅል ወዱ ክምሰል ህለው ተሐበራ። ካገድም ሓይሳም ወሓይሳት መተቅብለትና ለእግል ዮም ምሴት እትሉያመ ዐልና አክባር እትላ እድሙማም ህሌና። ምስለ ተለ በራምጃትና ምሴት በኪተት ንተምነ እግልኩም።